ສະບາຍດີພີ່ນ້ອງໝົດສູ່ຜູ້ສູ່ຄົນນະຈ້າ. ຫາກະຕຽມເຄື່ອງຕຽມຂອງແລ້ວພີ່ນ້ອງ, ພັບເຄື່ອງພັບຂອງແລ້ວເນາະພີ່ນ້ອງເນາະ. ຖ້າອາມົນມາພີ່ນ້ອງ, ໄກເພັດເພິ່ນໄປສົ່ງນ້ອງມານາໄປໂຮງຮຽນ. ຕຽມເຄື່ອງຕຽມຂອງແລ້ວພີ່ນ້ອງ, ໂອນກະເດີນທາງເດີພີ່ນ້ອງເດີ, ເດີນທາງມື້ນີ້ລະພີ່ນ້ອງເອີຍ. ເພາະວ່າອ້າຍເພິ່ນໂທມາຫາມື້ຄືນນີ້, ເພິ່ນວ່ານ້ອງທີ່ເຮັດວຽກນະ ເຂົາຈະກັບບ້ານແລ້ວ, ເຂົາຈະກັບວັນທີ 6 ນີ້ເນາະ ແລະ ຢາກໃຫ້ໂອນນະໄປຢູ່ກັບຄົນທີ່ເຂົາຈະກັບບ້ານນະ, ເພາະວ່າຄູເຂົາຈະກັບບ້ານນະ ຄົນນັ້ນນະ ເຂົາຈະສອນງານໃຫ້ໂອນພີ່ນ້ອງເອີຍ. ເພິ່ນກໍເລີຍວ່າໃຫ້ໂອນ ນັດໃຫ້ໂອນນະໄປວັນທີ 19 ວັນທີ 20 ເລີ່ມງານ. ໂອນກໍເລີຍວ່າ ຄັນເຈົ້າໃຫ້ໄປແລ້ວ ໂອນຊິໄປວັນທີ 18 ໂອນວ່າຈັ່ງຊີ້. ໂອເຄ ຄັນມາໄວກໍດີຄືກັນເພິ່ນເນາະ, ຄັນມາກໍເລີ່ມວັນທີ 19 ກໍແຮ່ງດີ ອ້າຍເພິ່ນວ່າເນາະ. ຟັງເບິ່ງ ຖ້າໂອນນັ່ງລົດເມືອພີ່ນ້ອງ ນັ່ງລົດໄປ ຖ້າວ່າມັນບໍ່ເມື່ອຍບໍ່ເພຍ ບໍ່ອົດຫຼັບອົດນອນປານໃດກະ ໂອນຊິເລີ່ມງານເລີຍ, ລົງລົດໄດ້ແລ້ວກະຊິເລີ່ມເຮັດງານເລີຍເນາະພີ່ນ້ອງເນາະ. ຖ້າວ່າເມື່ອຍເພຍກະພັກຜ່ອນກ່ອນເນາະ ອ້າຍເພິ່ນເວົ້ານະພີ່ນ້ອງ. ໂອນຊິໄປຢູ່ນີ້ ຢູ່ຫວ່າງໃດ ໂອນກະຈະບໍ່ທັນໄດ້ ຍັງ ກະໂຕໂອນເອງກະຍັງບໍ່ທັນໄດ້ຮູ້ເນາະ, ເພາະວ່າອ້າຍເພິ່ນບອກໃຫ້ໂອນໄປລົງຢູ່ໝໍຊິດແລ້ວ ແລະໂທຫາລາວເນາະພີ່ນ້ອງເນາະ, ໂອນກະຍັງບໍ່ຮູ້. ໄອພີ່ນ້ອງເອີຍ ໄອ ໄອ ໄອ. ເພາະວ່າລາວເວົ້າວ່າ ຄັນຂ້ອຍເວົ້າໄປ ເຈົ້າກໍຊິບໍ່ຈື່ ເຈົ້າກໍຊິລືມ ເຈົ້າຊິບໍ່ຮູ້ ເພິ່ນວ່າ. ມີແຕ່ວ່າໃຫ້ຮອດໝໍຊິດແຫຼະ ໂທຫາລາວ ລາວຊິບອກວ່າໃຫ້ນັ່ງລົດໄປໃສໄປໃສຫັ້ນນະພີ່ນ້ອງ. ຈະໄດ້ເດີນທາງແລ້ວ ໄດ້ທຳງານແລ້ວພີ່ນ້ອງເນາະ. ໂອນກໍເລາະ ອັນນັ້ນແຫຼະວ່າເຈົ້າເວົ້າວັນທີ 23 ວ່າເຮັດງານນະ ໃຫ້ໂອນໄປວັນທີ 20 21 ບັດນີ້ຄືຊິເຫິງແທ້ ໂອນວ່າ. ເອີ ມາ ມາໂລດ ຈະມາໂລດ ລາວວ່າ. ໄດ້ໄປແລ້ວພີ່ນ້ອງເອີຍ. ງານນີ້ມັນຊິເປັນງານແບບໃດເນາະພີ່ນ້ອງ, ກິນຢູ່ນຳເພິ່ນບໍ່? ກິນລະກິນຢູ່ນຳເພິ່ນເນາະພີ່ນ້ອງ, ຫ້ອງລະໄດ້ເຊົ່າ. ເພາະວ່າຫ້ອງນັ້ນ ຕຶກນັ້ນນະ ແມ່ນມັນມີສາມຄົນພີ່ນ້ອງເອີຍ, ສາມຄົນຢູ່ນຳກັນ ແລະໃຫ້ອອກກັນປະມານນີ້ແຫຼະ, ໃຫ້ອອກກັນຄົນລະເດືອນລະ 1000 ເພິ່ນເວົ້າຫາ. ເພາະວ່າເພິ່ນໃຫ້ເຮົາວັນລະ 400 ເດືອນໜຶ່ງ 12,000. ໂອ້ຍ ຍັງຢາກນອນຢູ່ພີ່ນ້ອງເອີຍ, ນອນ ໂອນນອນເດິກມື້ຄືນນີ້ພີ່ນ້ອງເອີຍ, ນອນເດິກລົມກັບນ້ອງ ແລ້ວກໍລົມກັບຜົວແດ່. ຕໍ່ບັດກະ 1000 ໃຄແນ່ ບັດກະ 2 ເດືອນຕໍ່ເທື່ອໜຶ່ງ ບັດຫັ້ນນະພີ່ນ້ອງ. ແລ້ວກະລົມກັນເລື່ອງບັດແລງອອກແລງງານແດ່, ເພິ່ນວ່າເຂົາເຈົ້າຊິເຮັດບັດແລງງານກະດີຄືກັນ, ແຕ່ເພິ່ນນະຊິເປັນຄົນອອກໃຫ້ ແຕ່ຫັກເງິນເຈົ້າ ເພິ່ນວ່າ. ໂອເຄ ໂອນວ່ານີ້ລະ ຫັກກະຫັກ ຫັກເລີຍ. ໂອນນະໃຫ້ເພິ່ນເຮັດບັດແລງງານໃຫ້ເນາະພີ່ນ້ອງເນາະ, ເພາະວ່າໂອນຊິໄປຢູ່ດົນແຫຼະພີ່ນ້ອງເອີຍ ເຫິງເຕີບ. ເພາະວ່າເຮົາໄປຫາເງິນໃຊ້ໜີ້ແລ້ວ ວິດໜີ້ວິດສິນ ເຮົາກໍຢາກເກັບເງິນເນາະ, ຢ່າງໜ້ອຍກໍມີເງິນຈັກ 2-3 ໝື່ນຕິ ເມືອຕິດຖົງຫັ້ນນະພີ່ນ້ອງ. ບັດນີ້ແຫຼະ ຖ້າວ່າເພິ່ນເຮັດບັດ MOU ໃຫ້ກະ ບັດກໍບໍ່ແມ່ນວ່າຊິແລ້ວງ່າຍໆເດ້ ເປັນເດືອນພີ່ນ້ອງ. ຖ້າໂອນໄປເຮັດນຳເພິ່ນເດືອນໜຶ່ງແມ່ນບໍ່ ເພິ່ນກໍຊິສະເໜີ ພໍດີເຮັດເດືອນໜຶ່ງ ເດືອນທີສອງ ເຮົາກໍຈະມີບັດແບບນີ້ນະ ມີບັດ MOU ແລ້ວເນາະພີ່ນ້ອງ. ແລ້ວກໍຄືໂອນເວົ້າລະ ເພິ່ນໃຫ້ວັນໜຶ່ງ 400 ພີ່ນ້ອງ ເພິ່ນໃຫ້ເນາະ ກິນຢູ່ນຳເພິ່ນ ແຕ່ຫ້ອງໄດ້ເຊົ່າເອງ. ແຕ່ເຮົາກໍຄິດວ່າ ເອີ ເງິນເຮົາກໍຊິເຫຼືອຢູ່ພີ່ນ້ອງ, ເງິນໂອນນີ້ນະ ກໍຊິເຫຼືອຫຼາຍຢູ່ພີ່ນ້ອງ, ແລ້ວກໍຝາກມາໃຫ້ທາງບ້ານນຳແດ່. ກໍຄືເອື້ອຍຄືອ້າຍກໍ ເພິ່ນກໍບໍ່ຢາກໃຫ້ໄປພີ່ນ້ອງ, ກໍຄືເວົ້າແຫຼະ ໂອນກໍເວົ້າເຫດຜົນເນາະ, ຄືກິນອີ່ມແຕ່ປາກຕົວເອງ ມັນກໍໂອເຄ ຄັນເຮົາບໍ່ມີລູກມີຜົວ, ເຮົາມີລູກມີຜົວ ເຮົາມີຄອບຄົວ ກິນອີ່ມບັດລູກເຕົ້າເດ້ ແບບນີ້ນະພີ່ນ້ອງ. ແຕ່ໄປຢູ່ພຸ້ນນະ ເຮັດງານແລ້ວຊິໄດ້ເຮັດຄລິບບໍ່ ທຳຄລິບບໍ່ ແຕ່ໂອນກໍບໍ່ຮູ້ພີ່ນ້ອງເອີຍ. ແຕ່ວ່າຄັນມັນມີເວລາວ່າງ ເວລາວ່າງແບບໃດ ຄືວ່າງແບບກິນເຂົ້າບໍ່ ຈັ່ງຊີ້ນະ ກໍຊິໄດ້ຖ່າຍໃຫ້ເບິ່ງຢູ່ ແບບ ຫ້ອງ ບາດນີ້ຫ້ອງບ່ອນຢູ່ບ່ອນເຊົາບາດນີ້ນະ ແຕ່ບ່ອນທີ່ອ້ນຫຼັບນອນນີ້ນະ ກໍຊິຖ່າຍໃຫ້ເບິ່ງເນາະພີ່ນ້ອງເນາະ. ເບິ່ງກ່ອນພີ່ນ້ອງເອີຍ ເພາະວ່າໄປເຮົາກໍຕ້ອງເວົ້ານຳເຈົ້າຂອງຮ້ານນຳ ລົມກັບເຈົ້າຂອງຮ້ານນຳເນາະພີ່ນ້ອງເນາະ ເພິ່ນໃຫ້ຖ່າຍບໍ່ ແຕ່ເຮົາກໍຈະບໍ່ຖ່າຍໂລໂລເລໆດອກພີ່ນ້ອງ ຖ່າຍແຕ່ສ່ວນໂຕເຮົານີ້ ຊິຖ່າຍເອົາແຕ່ເຮົານີ້ລະຢ່າເນາະພີ່ນ້ອງເນາະ. ໄປ ອໍໂຕ້ກະຄິດຮອດກໍອົດເອົາ ນ້ອງບອນຄິດຮອດກໍອົດເອົາພີ່ນ້ອງ ເພາະວ່າພໍ່ແອກໍສົ່ງຄລິບມາໃຫ້ເບິ່ງ ບ່າວເຕ້ກໍສົ່ງຄລິບມາໃຫ້ອ້ນເບິ່ງເນາະພີ່ນ້ອງເນາະ. ເພາະວ່າຢູ່ມຸກດາຫານນີ້ພັດຍັງວ່າມັນໃກ້ໄປຕໍ່ບັດຕໍ່ເບີເນາະ ຂ້າມໄປລາວ ຄືເວົ້າຫັ້ນແຫຼະພີ່ນ້ອງເອີຍ ມັນໃກ້ ແຕ່ວ່າເງິນເດືອນມັນກໍບໍ່ສູງ ເພິ່ນໃຫ້ 6-7 ພັນໜຶ່ງເນາະ ບາງທີກໍກິນເອງແບບຊີ້ນະ ກິນເອງ ແຕ່ຢູ່ມີທີ່ພັກໃຫ້ນອນ ກໍເລີຍ ງານນີ້ມີຄົນຫາໃຫ້ບໍ່ ງານນີ້ ອ້ນເພິ່ນເຂົ້າໄປໃນກຸ່ມພີ່ນ້ອງ ກຸ່ມທີ່ຫາງານທຳຫັ້ນນະ ເພິ່ນກໍເລີຍສົ່ງມາໃຫ້ອ້ນ ອ້ນກໍເລີຍໃຫ້ເອື້ອຍມົນເອົາເບີໂທຫຍັງ ໂທຄຸຍ ໂທຫຍັງ ໂທເວົ້າກັບເພິ່ນ ຄືເຮັດວຽກນີ້ເລີ່ມແຕ່ 11 ໂມງເຄິ່ງພີ່ນ້ອງ ຫາ 2 ທຸ່ມເຄິ່ງ 10 ໂມງເຄິ່ງ 8 ໂມງ 8 ໂມງເຊົ້ານີ້ເຮົາມາຕຽມເຄື່ອງຕຽມຂອງ ຕຽມເຄື່ອງເນາະພີ່ນ້ອງເນາະ ຕຽມແລ້ວລະ 11 ໂມງເຄິ່ງຄືເຮົາໄປ ເພິ່ນຊິໄປສົ່ງບ່ອນເຮົາເຮັດງານ ແລ້ວ 2 ທຸ່ມເຄິ່ງ ຄືເລີ່ມເກັບຮ້ານປິດຮ້ານຈັ່ງຊີ້ນະ ໜ້າຈະ ເພິ່ນຊິໄປຮັບເອົາເຮົາອະ ໜ້າຈະ 9 ໂມງ 10 ໂມງພຸ້ນລະເນາະພີ່ນ້ອງເນາະ ແຕ່ວ່າເພິ່ນຂໍນຳອ້ນ ເພິ່ນເວົ້າວ່າ ໂທລະສັບນີ້ຢາກຫຼິ້ນຢາກຈັບ ຈັບໄດ້ຫຼິ້ນໄດ້ ພາຍໃນແຕ່ເຊົ້າ ຊັ້ນຊະ ເວລາຈົນຮອດ 3 ໂມງ ບ່າຍ 3 ຊ່ວງບ່າຍ 3 ນີ້ເພິ່ນຂໍຫາ 2 ທຸ່ມເຄິ່ງ ຄືບໍ່ໃຫ້ຈັບໂທລະສັບ ເພິ່ນຂໍເນາະພີ່ນ້ອງ ເພິ່ນຂໍໂຕນີ້ ອ້ນກໍເລີຍວ່າໂອເຄ ໂອເຄ ແລ້ວກໍອອກຈາກແບບວ່າຄືໝົດເວລາ 2 ທຸ່ມເຄິ່ງໄປ ຢາກຈັບໂທລະສັບກໍຈັບ ຢາກຫຼິ້ນຢາກເຮັດຫຍັງກໍເຮັດພີ່ນ້ອງ ກັບເວລາບ່າຍ 3 ລົງມາແບບຊີ້ ໃຫ້ຫຼິ້ນໃຫ້ຈັບ ແຕ່ວ່າເວລາບ່າຍ 3 ໄປຮອດ 2 ທຸ່ມເຄິ່ງ ຄືໄມ່ຕ້ອງຈັບ ເພິ່ນວ່າ ບໍ່ໃຫ້ຈັບໂທລະສັບ ເພິ່ນຂໍເນາະພີ່ນ້ອງເນາະ ອ້ນກໍເລີຍຕອບຕົກລົງກັບເພິ່ນ ໂອເຄ ໂອເຄ ແຕ່ສຳນຽງການເວົ້າການຈາເພິ່ນນະ ເວົ້າດີດີພີ່ນ້ອງເອີຍ ເຈົ້າຂອງຮ້ານອ້ນຊິໄປຢູ່ນຳນີ້ ແຕ່ເປັນລູກຊາຍທີ່ອ້ນຄຸຍນຳເມື່ອຄືນນີ້ ລູກຊາຍເພິ່ນ ແຕ່ວ່າບ່ອນເຮັດວຽກນະ ຄືເຮົາຈະໄດ້ເຮັດກັບແມ່ລາວເນາະ ລາວເວົ້າ ເຈົ້າເຮັດກັບແມ່ຂ້ອຍ ແມ່ຂ້ອຍພາເຮັດຫຍັງກໍເຮັດ ເພິ່ນວ່າ ເຮັດກັບແມ່ລາວພີ່ນ້ອງ ຕຽມເຄື່ອງຕຽມຂອງນຳແມ່ຂ້ອຍ ເຮັດຫັ້ນເຮັດນີ້ ແມ່ຂ້ອຍເປັນຄົນໄປຮັບໄປສົ່ງ ບ່ອນເຮັດວຽກເຮັດງານນະ. ເພິ່ນກໍຖາມວ່າຊິ ຫຼາຍຢ່າງ ຊິໄປຢູ່ເຫິງບໍ່ ຈັກເດືອນ ມັນຕ້ອງມີ ຄັນວ່າເຮັດແລ້ວດຳເດືອນ 2 ເດືອນແລ້ວກັບ ເພິ່ນກໍຈະບໍ່ເອົາ ບັດນີ້ນະ ອ້ນວ່າ ເພາະວ່າຄົນທີ່ຢູ່ນຳເພິ່ນນະ ລາວເວົ້າໃຫ້ຟັງວ່າ ຄືເພິ່ນກໍບອກຊື່ບອກຫຍັງ ແຕ່ອ້ນກໍຈະບໍ່ເອີ່ຍຊື່ເພິ່ນ ຄືນາງນະມາຫາເງິນຕັງໃຊ້ໜີ້ ທີນີ້ນະນາງມາຢູ່ກັບພີ່ນະ 7-8 ເດືອນ ໜີ້ນາງນະໝົດແລ້ວ ແລ້ວນາງຈະຢາກຈະກັບໄປຫາຄອບຄົວ ເພາະນາງນະມີຄອບຄົວ ມີສາມີ ມີລູກ. ອ້ນກໍເລີຍເວົ້າສູ່ຟັງເລີຍ ໂອ້ຍ ຄົນທີ່ອ້ນຊິໄປແທນນີ້ ຄືອັນຊີວິດຄືກັນກັບອ້ນແທ້ວ່າ ຂ້ອຍກໍມາຫາເງິນໃຊ້ໜີ້ຄືກັນ ອ້ນວ່າແນວນີ້ແຫຼະເນາະພີ່ນ້ອງເນາະ. ອໍ ເຫລອ ເພິ່ນວ່າ ໃຊ່ວ່າ ອໍ ເຂົາຈະກັບແລ້ວ ວັນທີ 6 ນີ້ແຫຼະ ເພິ່ນວ່າ ທີ 6 ເຂົາຈະກັບແລ້ວ ເຂົາໝົດໜີ້ໝົດສິນແລ້ວ ເຂົາຢາກຈະກັບໄປຢູ່ກັບຄອບກັບຄົວເຂົາ ແລ້ວກໍໃຫ້ເຂົາໄປເນາະ ເພາະວ່າເຮົາຕົກລົງກັນຢ່າງນັ້ນແລ້ວ. ເພິ່ນກໍຖາມວ່າຂ້ອຍນະຊິກັບ ຖາມອ້ນວ່າຊິກັບອັນເດືອນໃດ ອ້ນວ່າຈະກັບພຸ້ນແຫຼະ ອີ່ຫຍັງ ອັນເຂົ້າດາວນະ ມື້ເຂົ້າດາວປີໃໝ່ ອ້ນວ່າອ້ນຈະກັບພຸ້ນ ຖ້າວ່າໜີ້ສິນຍັງໄມ່ໝົດ ອ້ນກໍຈະຢູ່ຕໍ່ ອ້ນເວົ້າກັບເພິ່ນ ຖ້າວ່າໜີ້ສິນໜູໝົດ ໜູກໍຈະກັບ ກັບແລ້ວໜູກໍ ຖ້າໜູຈະກັບມາ ຫຼືວ່າໜູຈະກັບໄປເລີຍ ຖ້າຈະກັບມາກໍຕ້ອງພູດກັນອີກທີ ເພິ່ນວ່າເນາະ ພີ່ນ້ອງເນາະ. ກະໂດຍ ເສື້ອຜ້າກໍເກັບແລ້ວຮຽບຮ້ອຍແລ້ວພີ່ນ້ອງ ມີແຕ່ອົນອາບນ້ຳອາບໃນເນາະ ພີ່ນ້ອງເນາະ ຖ້າອົນມາ. ເອົາ ຄລິບນີ້ກໍບໍ່ມີຫຍັງພີ່ນ້ອງ ອົນຈະເດີນທາງແລ້ວ ອົນໄດ້ງານເຮັດແລ້ວເດີ ໄດ້ງານເຮັດງານທຳແລ້ວ ກິນຢູ່ນຳວັນລະ 400 ບໍ່ແມ່ນກິນຢູ່ນຳ ກິນນຳເພິ່ນ ແຕ່ຄ່າຫ້ອງອະຈ່າຍເອງເນາະ ຈ່າຍຄ່າຫ້ອງເດືອນລະ 1000 ເພິ່ນໃຫ້ຈ່າຍ. ຢູ່ນຳກັນສາມຄົນພີ່ນ້ອງ ຢູ່ນຳກັນສາມຄົນ ສີ່ທັງອົນ ຜູ້ສາມ ສີ່ທັງອົນເດີພີ່ນ້ອງເດີ ຢູ່ນຳກັນເນາະພີ່ນ້ອງເນາະ. ໂອເຄພີ່ນ້ອງ ຄລິບນີ້ລາໄປກ່ອນເດີພີ່ນ້ອງເດີ ພໍ້ກັນຄລິບໜ້າພີ່ນ້ອງ. ພຸ້ນແຫຼະ ເດີນທາງກະເອື້ອຍທີ່ຢູ່ກຸງເທບເພິ່ນຈອງໃຫ້ແລ້ວຮຽບຮ້ອຍ ຈອງຕົວໃຫ້ແລ້ວຮຽບຮ້ອຍແລ້ວ ມີແຕ່ເອົາອັນນີ້ໄປຍື່ນໃຫ້ກັບພາສປອດ ຍື່ນແລ້ວກະຂຶ້ນລົດເລີຍພີ່ນ້ອງເອີຍ. ຕອນ 6 ໂມງພີ່ນ້ອງ ລົດອອກ 6 ໂມງເນາະ ໄປຮອດພຸ້ນກະພິລິດຕອນເຊົ້າເນາະພີ່ນ້ອງເນາະ. ໂອເຄເດີພີ່ນ້ອງເດີ ຝາກເປັນກຳລັງໃຈໃຫ້ດ້ວຍນະຄະ FC ທຸກຄົນພີ່ນ້ອງ. ສະບາຍດີພີ່ນ້ອງ ບາຍ.